你好吧，有点累了，得等你来来跑路。妈，妈在哪里哟？阿妈，我今天晚上去海边了，海边。去海边干嘛搞？得了嘛，得漂嘛，跑路嘿。阿妈，今天你要不要努力点，学习的？ตาเหลียวงาลูจีนได้ปงซานใจมึงเว้ยแม่เนี่ยไม่เหมียวไปตลอดเทียไซนี่แม่สวยงายิ่งไม่ช่วยไปดูยิ่งช่วยมาเลยอ๋ม่ไอ้เราอยู่เดี๋ยวพูดดีป่ะแต่ตาของจีนเราเปลี่ยนคนไปดูเล็กเทียไซไม่กังวลน้องมาดีนะสวยเลยไม่ตาของพี่นี่นะงาหน้าเนี่ยกูสั่งจ่าเลยดีเว้ยมาชิดดูเดียวชิดเนี่ยไอ้ที่ชิดดูเลยนั่นเราตาเนี่ยไปสูบยาเต็มเลยไม่ย้อนเนี่ยมั้งล่ะฮ่าฮู้เดี๋ยวถ้ามันเดียวไปอุจจาดาเหมี่ยวไปดาไม่เข้าหรือบ้าเลยซ้อมมาแล้วเหมี่ยวเปียวจริงดิล่ะซ้อมมาแล้วเหมี่ยวไปแล้วบัวเนี่ยยิ้มมีตีล่ะกระเดะอติเตียริเลสสินกันไปอ่ะอม่าอม่าตาอม่ากะลีลีเหมี่ยวอ้อมมั้ยล่ะตักกระดูนอกซ้องนี่ยောက်นี่เนาะตู้เยอตวยของอติเตียริอ่ะจนโรดเราหมิ่นได้อม่าอมีဆိုတဲ့อานายเนี่ยบ่มกัดทาซะมาเนี่ยอะทุทะเพียงตู้เยနှလုံးသားยี้อ่ะตักๆๆพ่อหมูตักๆๆงาหน้าคาငါตายကိစ္စမှန်တယ်ညငါကိုယ်တိုင်ပဲစီမံခတ်ခွဲမယ်အမသားကျွန်တော်တူမဟုတ်ဘူးလားမဟုတ်ဘူးမင်းရဲ့တူအရေးမဟုတ်ဘူးစိတ်မကောင်းဖြစ်ပါနဲ့ကိုရဲ့ကိုမလာကျင်နဲ့မလာနဲ့လေအစ်စင်နားလဲပါတယ်ကိုရဲ့မလာကျင်ပါလေလာနဲ့လာမယ်အစ်စင်မကောင်းဖြစ်တာဒီမိစုံစားပွဲကိုအမေမတက်နိုင်ဘူးအစ်စင်ကိုကျင်းစားပါတယ်အစ်စင်နဲ့ဒီလိုပွဲမျိုးအမေကိုသိရောက်စေချင်တယ်ဘာမှဖြစ်မှမဖြစ်နိုင်ပဲကိုရဲ့ไอ้สิบัวมาดิโลผิดမျိုးอ่ะทําไมอ๋อซะไม่เข้าดิอ๋อซะแล้วไม่เข้าတော့ล่ะเออไอ้สิไอ้สิเนี่ยด้้วยหรอไม่ไหลไอ้นี่แหละกูนะเนาะพี่ไม่ชี้แล้วสิไม่เลยควรทุนน่ะอืมว่าทุกตาบาเลยกูไม่มีโหดีบ้านมากูไม่คว้ามาไหนเนี่ยအိမ်မှာဗီဒီယိုပြန်ပြလို့ရတယ်ဟုတ်လားအင်းစီမမေ့တော့လေကိုတခွေကူပြီအင်းစီတော့မစင်းစားပါနဲ့ကိုရဲ့အင်းစီဘဝမှာညီမရနေဆိုရင်ကိုကလာပဲလေတော်တော့ဆိုတာလာလေအင်းစီဘဝမှာနေဆိုတဲ့အနည်းရောင်မခံစားရတဲ့အချိန်မှာတော်တော့ဆိုရင်လာအင်းစီတဲ့ဘဝမင်းရဲ့အမြဲတမ်းပြပြပေါ်မှာတာနေလာအစီမင်းရစေရဲ့နေပါတမ်းတမ်းနဲ့ဒီမှာလာထိုင်နေမှာလားမိတ်ဆုံစားဖို့အတွက်လက်မတီရောင်းလို့အကုန်ကုန်သွားပြီဟောနေရမယ်ဗီဒီယိုရိုက်ဖို့ကမင်းတို့ပြဿနာရှိဟာအားလုံးစီစဉ်ပြီးပြီဒီပါငါကလည်းငါတယောက်တည်းခံစားဖို့ရှင်ကြီးတစ်ချက်စုလာပြီးပြဿနာရွေးပြီမင်းဆိုစားဝစီဒီကိုရပြီလေကြီးကြီးလိုက်ပါအာကြည့်ကြပါဘွာနင်မင်းတို့စားရတော့တယ်ကြည့်ငါကဘာလို့ဘောဟောစားရတော့တာမပေါ့ဘူးလက်ရွေးစင်ရွေးခုလာလေလေးတူပါတော့ပြည့်စုံပါလေခံစားကြည့်စားပါဟာတာတာနဲ့စကားပြောကြည့်မယ်ပြောနှစ်ကိုရမ်းပဲပြောချင်တာလားဘူးရှောင်ပေးရမလားတနင်္ဂနွေလောက်ကြားတဲ့ရင်ကြီးကိုငါဒီမှာပဲပြောမယ်။ဟုတ်ပါဘူး။မလိုက်ပြီပြေတာပါ။ပြောလို့။ဒါအမေမှာသားလက်ခံနိုင်တဲ့အကြောင်းပြချင်တယ်။ပစ္စုပ္ပန်လက်ကင်ဘာမှမရှိဘူး။ဒါပေမဲ့သားရဲ့မိန်းကလေးကိုအမေသဘောမကျဘူး။ကျွန်တော်မိန်းကလေးမိန်းကလေးကိုတော့ကိုထင်ကြီးနေတယ်။သားလား။မိန်းရဲ့ကြီးခံပြီးလေးကိုစူးစမ်းနေတယ်။
Mẹ nè đi mấy cái lì nè, yêu yêu khen, tết nè cho đi. Xin anh đi ra tết mình trả đi. Ê, ngài mẹ nấu xôi rồi yao, chị đã đi bên nè. Mẹ nè, anh mà đi bị công ty nè. Hừ, thì mà, lưu đại mà, cô giáo nè sẽ là ba sĩ đệ đấy. Ê, mẹ mà sẽ tông ba sĩ đệ luôn, mất thà. Ngài yêu quý nè, nấu cái phá về. Ồ. Lát sau đó, ngã đủ đi về mà không được về nơi nhỉ? Đã chẳng hù quá. Lý lý à, đâu còn bên nơi mà? Mình mất đi vào hù. Lưu đây mà, nhà bà bà khu mà, nạ gông chào bà sao. Bà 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 khu mà, nạ xú chào bà sao. Ê, mình bà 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 khu được về nơi nhỉ? Nạ xú đà bà bù là lù hì, đó. ตะเจ้านายมาตะเจ้าเนี่ยนามเสียดโลจม้ายะคุติสมเมตะเจ้ามาเลยนามเสียมาติจาบาเลยเช่ถ้าแม้จม้าติตะเจ้าเนี่ยเมอลงมาไม่ติบาอูเช่มวยเอซอรอเนี่ยตะเจ้าเสียเอาเลยลงมาจม้าไม่ติบาอูเช่ถ้าจ้ะจม้าติตะเจ้าเนี่ยเมอมาเช่แม่เช่คงทันโลอมีปีทาบาเลยล่าสุดเราไม่จาบาเช่ลิลิจรกองเลยช่อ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 เลย
ဟုတ်မမေဖိတ်တာမဟုတ်ဘူးအင်စီရဲ့လေးလေးကိုယ်တိုင်ဖိတ်တာလေးလေးကအင်စီဆိုတဲ့သူကြီးပြီတော်တော်ဖိပြောင်းမှုရတယ်အင်စီလေးကိုမမေကိုကြောက်တယ်ဟုတ်အပြင်းမှာတစ်ခါမှမဆုံးဘူးရယ်မယ်ကိုပြောပြပေးကြရအင်စီအလုံးလုံးရင်မဆိုင်ရဲဘူးဖြစ်နေတယ်ကိုမမေကအဲ့လောက်ထိလဲကြောက်ကြမကောင်းပါဘူးအင်စီရဲ့ သူကအများကြီးလူလူကြတဲ့မတော်လာမလာနိုင်တော့သူကသူအားမလို့အားများဖြစ်ပြီးစိတ်တို့စိတ်ဆက်တတ်တာတခုပါပဲအဲ့တော့အင်စီခွင့်လို့ပြပါအဲ့တော့အင်စီကိုကြောက်ကြမလိုအောင်ကိုယ်အင်စီဆိုရင်တော့တချောင်းဘုမလုံးမင်းပြောရတယ်သူအင်စီကိုမမခံပါဆိုးတယ် အဲ့လို့ဆိုအင်ဇီယာဆင်းရဲလေအင်ဇီယာလည်းကအဝေးအမှန်ပြီးပန်းနေပါနဲ့မနေ့ကကိစ္စကိုစဉ်းစားလီလီဖိတ်တဲ့ဧည့်သည်နေနဲ့အင်ဇီကိုရင်းလာမယ်ကိုလာခေါ်မယ်လီလီဖိတ်တဲ့ဧည့်သည်ကိုမမေဘာမှမပြောရပါဘူးစိတ်ချ ตมี่นําเลยล่ะเว้ยมีบ่ะเนี่ยญาติสัญญาบ่ได้ดูเลยฮ่อกูเว้ยตมี่นําเลยพ่อพ่อไปทาอ๋อตมี่เนี่ยกูเนี่ยดูเนี่ยล่ะฮ่อตมี่ก็จองไม่สนเอาเว้ยตมี่ซื้อแล้วกูนี่ลีจิได้อย่างเงี้ยมาตะชินนี่ก็ตันนี่ก็ก้าวล่ะเว้ยบ่ไอ้มันตมี่เปล่าเลยบ่ได้ไอ้กูยินตะชินสู่แล้วตัวเนี่ยนําเลยอ๋อพี่เลยเนี่ยมันไม่ติดปูเด้อ้าวล่ะฮ่อตมี่อะหนู အပြင်းမဆူတာပြောတာတခါမှမကြဘူးရဲ့။နိုင်တဲ့အဲ့တဲ့ချင်းရတယ်ဝင်ဆိုလိုက်တာ။တမီးဦးလေးငငယ်တော့သင်ပြီးတာလို့တမီးရှိမှသူပြတာမျိုးလို့ပေါ့။ဘာကောင်းမှမရှိဘူးရဲ့။တမီးကအဲ့တဲ့ချင်းဟိုးငငယ်လေးတည်းရ။ ကဲအခေဆုံးတငယ်ချင်းရွှေရင်စီအော်အခေဆုံးတငယ်ချင်းနဲ့လားအင်းအင်းအင်းတားလေအဲ့ဟိုတငယ်ချင်းတွေခေါ်လေးခေါ်တာမရှိဘူးတမီးရဲ့တမီးလေးကိုတော်တော်ကိုခင်လုံးလို့ဖြစ်ပါလိမ့်မယ်ဒီတော့အန်တီကတမီးလေးကိုဂုံပြုတ်တဲ့အနေနဲ့ဘသူ့ကိုမှမဖိတ်ရသေးတဲ့အခက်မှတကူတမီးကိုဖိတ်မယ်အဲ့ဒီကိစ္စကိုသားလေးတော်မသိသေးဘူးအော်မသိသေးဘူးဆိုတာလည်းဘယ်လဘယ်ရောမသိသေးတာပါ แกดีတော့အခုကအန်တီကသတ်မှတ်လိုက်ပြီရေကိုသတ်မှတ်မယ်နောက်လာ၃ရက်နေတင်းငွေနေနေမေဘာအဲ့ဟောတားနဲ့ခင်လေးတတ်ရွယ်စိစက်တဲ့အခံပွဲလေတမီးရဲ့ခင်လေးသတ်ဆိုတာလည်းအန်တီရဲ့မိတ်ဆွေတထီးဦးနှုတ်တတ်ရဲ့တမီးတမီးမဖြစ်ပြောင်းလားမယ်နော်နာနီမှာဖိတ်စာပို့လိုက်ပါလေဟုတ်တမီးတမီးလာခဲ့ပါမယ်တားလေသေရိုးတာ ခက်တီကမှာမိခလေးလည်းခက်ခဲခဲမလားဟုတ်ဟဲ့တာအဲ့တော့သမီးစားပြီးအေးပါလိုက်တိုက်အောင်နော်ဟုတ်အမေကျေးဇူးတင်ပါတယ်အမေအမေမတော်တော့ဘူးအိုးကျေးဇူးပါအမေအမေတမေခွင့်ပြပါဟောအေးပြန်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 ဟဲ့တာမင်းကိုရေခွက်တိုက်စမ်းပါလေမောင်းတော့လို့မမမမမမနည်းနည်းတော့တရားလုံးနေနေတူ မမကိုတိတ်ပြီးချမ်းသာကြွယ်ဝလာထင်းနေတာတိတ်ပြီးကြီးကြီးမြင့်မြတ်လာပြီးလို့ထင်းနေတာဒီကိဒီကာလမှာတစ်သေးသာဘယ်လိုမှမမြင်ဘူးလားဟုတ်မို့ငါကဘာပြောချင်တာလဲမမကိုကိုထင်းကြီးတယ်လို့ထင်းတယ်နော်ကိုသားကိုအမွန်းတင်နေတော့တင်းဒါပေမဲ့သူများသားတော်ထိခိုက်နေတာဒီစကားမျိုးနဲ့မစော်ကားပါနဲ့ ဟုတ်မို့တော်တာအောင်ငါသားငါမွေးထားတာသူနဲ့ပတ်သက်တဲ့ကိစ္စမှာတည်းမြတ်ငါမှလုတ်ပိုင်ခွင့်ရှိတယ်ဖျံမားနေပြီ
ขมยามวยแท้ๆตะไล่ซันซุรุจิงขมยาตับไล่ลุยาเลยฉะซันไล่ลุยาเลยนี่ขมยามวยแท้ๆดูโลทินตุบัวหลันจองตุอะตุตีสอดบาสิบาตุบัวอูตีสอดบาสิหึดีสกาโอเมงเงเงเนี่ยโดว่าเปล่าแกมึงดิสกาเว้ยเผีรุอเมรุอ่ะเมอไม่ไหนโลล้อไล่ตัวอ่ะเมอ่ะกุบัวกูใส่แจ้ตีสอดแก่ดาเว้ยมะล่ะไอ้หรอบาผิดแก่ นาวดาฤยูจ้องไม่ย่าดาฤอะคู่ฉิ่งที่ตะนุ่งๆนี่คันซ้าไม่ย่าดาเว้ยมะล่ะคงหมูเนี่ยง่าตาวเมินหลุเว้ยผิดสิฉิ่งนี่ล่ะหึมะมะเมียจนอคันซ้าแก่ย่าดาฤจนอจีกวยแก่ย่าดาฤอ่ะตะคู่ๆจောက်หลุล้วยฉะเมซวยไอ้ตะคู่ๆอ่ะกันเว้ยไอ้ตัวจนอเบ็ดต้อมมานองน้าไม่อยาก ไอ้หลูเว้ยจนตู่เลยเบ็ดต้อมมานองน้าไม่อยากสิจริงเอ๊ะงาสกาน้าถองไล่ยะหลุงาตานองดายะยะแม้สุยงาเลยกุกกุกูตัดติไปไล่มั้ยกุกกุกูตัดติหลุจั่นแก่ได้ตัวเนี่ยตะไม้หาเบ็ดต้อมมานอกเปลี่ยนไม่หีบู โอ้ยอยู่มาเลยกูบาสุบ้ามาจู่ไม่ติดแกกูตีแล้วกูโดนอ่ะตะบ้าไม่ดูกูว่ะกูอะไรนะกูไม่มีซิซิเนี่ยมาป่ะจัดน่ะอเมเป้ซ่าเนี่ยไม่บ้าอ๋อไม่อยู่ลูกกูเมยเย้จี้มั้ยสิจี้ไม่เลยกูไม่มีอ่ะไอ้สิ่งมันไม่ดูล่ะ เดี๋ยวเอาเลยเข้าไปอีซี่เนี่ยอึ้งดันจังมากเลยอีซี่เนี่ยสกาน้อมแต่ไม่ပြောเนี่ยสกาจ๋าเสร็จเลยเรียนไม่อยู่เปลี่ยนเปลี่ยวเลยสกาอีซี่จ้าสิจ้ะขะเนี่ยขะเนี่ยกูขะเนี่ย บลาวดิอเส้นด้านเนี่ยแหละทีนี่ลูกอ่ะเมย์อยู่ไอ้หลุมอยู่เปลี่ยนเปลี่ยวเยอะอ่ะเปลี่ยนเปลี่ยวหน่อยลิลิเดียวไม่ใช่ลิลิเดียวแล้วกูรู้บ้างป่านี่อ่ะกูรู้จักเอ็นอาเป้ไอ้สิไอ้สิไอ้ตัวกันตะเกษมันเนี่ยอ่ะกูอ่ะตะคาตะเนี่ยอ่ะ สายเสียไอ้เชื่ออุราวเย่สองเทียนสาไว้กูไอ้สิทธิ์ที่ทำให้กูหลอกกันมาชงจีใส่ชาสองหมดเทมัดทายตะบานนี่ไม่ทันเลยชิมให้หน้าเปลี่ยนเลยไม่ยันเลยอ่ะตุยยันไล่อะไรเฉยมา ก็พาหูมามายุ่งจริงนายนะกูเลยกูเลย
ီးမှာချစ်သူရှိတယ်นี่อ่ะมีပြောได้มั้ยลิลิคู่ฉี่ที่จีกล้วยขันษาเนี่ยตามดูสิมีเนี่ยลิลิรู้แล้วจ้อจ้าสู่จ้าเลยฉันตะค้ามาไม่มีรู้ไม่จ้าวะยังอ่ะวะปุ๊บๆเลเลบอกอ่ะฉันเทมาได้เจ้ามันไต่สั่นแล้วแม่ไม่เปียกก็ผิดตัวอยู่กว่าอาชีเนี่ยได้จาแกอยู่อะคู่เหรอตาบ่าวสุดแล้วลิลี่ก็จนแย่จี้นี่ลิลี่ตะคู่ๆจีกล้วยขันษาเนี่ยตะลุโหดมั้ยมีပြောไล่หลุล่ะหมอมีกองมาเลยชุยอีซีสู่ได้ทะชินนั่นจ้ะฮะเอซีทะชินจ้ะเอซีทะชินจ้ะลิลิขันซะได้อ่ะหุ๊ดเด้ตูอ่ะไอ้ทะชินโป่ายชินแม่ยินคงกันโหลนำแม่ไปได้แต่แม่หมอป่ายชินแม่ๆอูว่ะตุ้มามูละนำแม่อิญရှိเอไอ้นำแม่อ่ะทะคินเพียงแลจินတော်มูจนเรายันเส้นไว้ซาไว้ดิจนตีกล้วยရှိมั้ยตีซิน่ะเทนลิลิสรอกเป็ดๆมาล่ะตีเต็นน่ะบ่ตีเต็นน่ะโหเมี้ยวะจนหมอหมู่ลีตะหมู่มาตู่อไตดาเนี่ยตู่อตออึนช้ําดาเนี่ยกีตะอนุปัญญาวาทนาบาเนี่ยหลูเดียวชื่อเลยตู่นามเนี่ยอุเมมุอพูบอกล่ะโหเดตาลิลี่เยอภีตาเยอพูบอเอาจ่าไล่นะไอ้น้องไม่อยากหูว่ะมาเอามาย่องเนี่ยจ่าดิหน้าท้องกองน่ะเนี่ยมึงอนาคตจะไปต่อมาสู้สู้อีหน้าท้องเนี่ยหึหอดดิเนาะดีทะชิ้นเนี่ยตีบีหน้าท้องลงกองน่ะเว้ยบะลောက်เป้จ่าจ่าบะดูเว้ยสู้สู้ยูฤดูรู้สิแกเสียเจ็ดดีนี่บาทะชิ้นอึดดิเนี่ยสู้ผู้ซีซั่นดาฤดิแหเนน่าดิแลไม่ตามเนี่ยเนี่ยบาดิขึ้นนี่จ้ะเนน่าไม่ตามเนี่ยสู้
ကျွန်တော်တို့ရဲ့ဂီတတာကြီးပိုင်းတွေကမကြခင်ဖြစ်ရတော့မလို့ဖြစ်နေပြီလေဟမ်ဖြစ်ရတော့မယ်ဘာဖြစ်လို့ဖြစ်ရမှာလဲဘယ်သူဖြစ်ခိုင်းလာလဲဘသူကမှတော့ဖြစ်ခိုင်းတာမဟုတ်ပါဘူးကျွန်တော်တို့ရဲ့ဆရာကြီးဆရာချစ်လို့တာပါဒီတည်းနေဆိုပြောင်းရတော့မှာဟမ်ဟုတ်တယ်ကိုမျိုးကြီးတဲ့မျိုးမှန်နေရတာစာရေးနေရတိတ်ကြတဲ့နေပြီတော်တော်ဇာတိရောက်ပြန်ကြတော့မလို့ ဟုတ်တယ်လူလေးအဘလည်းစိတ်မကောင်းတော့ကွာမဖြစ်နိုင်လို့လို့သာကြောင်းကြပါဘာလို့မဖြစ်နိုင်ရပါလဲဆရာကြည့်ရေကျွန်တော်တယောက်လုံးရှိနေတာနဲ့ဆရာကြည့်ရွာကိုပြန်ပြောင်းရတော့ရာဇဝင်ရင်းတော့မှာပေါ့ကြုတ်လေတစ်သက်လုံးဆက်ရှင်ရဲ့လို့ဆိုတော့ဘူးကဲဆရာကြည့်တို့ဘာပါလဲစာဝင်ပြီးတော့ကြုတ်တောင်းယူထားတယ်ဆိုရော ဆက်ချစ်တို့ပြောင်းစရာမလိုတော့ဘူးမဟုတ်လားမဖြစ်နေပါဘူးကိုမျိုးကအဘိတ်တောင်ကြီးတော့မှလည်းညာဟာဘာတောင်ကြီးရမှာလဲပါရဲ့ကျွန်တော်အိမ်ချမ်းကြီးအကျဲကြီးမအဆောင်ဘူးလေရှိတယ်အိမ်ခန်းနေလည်းအများကြီးရှိတယ်အစင်းစင်းတက်နေရောမှာဟုတ်တယ်တော့ပြီဟုတ်တယ်ဟုတ်ပါတယ်ဆရာကြီးဟုတ်တပည့်သားမီးတွေကိုခင်ဗျာဘုန်းကြီးပေးရရောက်တော့ဟောဗျာကဲမောင်ကဘင်းတို့ကဟုတ်ပြောင်းရွှေကကျုပ်တ
ตาสู่ว่าฉันเนี่ยขอทวินล่ะนี่ซ้อล้นเลยอะคู่รอมีตาสู่ว่าฉันเนี่ยขอทวินล่ะนี่ซ้อเว้ยนี่บ่าตาวินเลยสรเอาหนีไปลุ้นๆเลยอะสู่เว้ยอมีเสียชั่วไปแล้วสู้แค่นี้ก็ช่าไปแล้วเจ้าเอาเนี่ยโทรมาเลยกูไอ้ม้าไอ้บุญเนี่ยรู้ที่ได้ชื่อจังมาหมดอ่ะไอ้ดอกขี้เหี้ยกูไอ้บุญเนี่ยมาตาไปแล้วตั๊กตัวเมียใครบ่ขอย้ายไปดูตาตามาเลยเถอะนี่พี่อ่ะจีหน้าป่ะล่ะอืมเมียเนี่ยกูว่าเนี่ยพี่อยาก
ตะมี้คุซูซาเดตะชิ้นเนี่ยอธิบายกูมองพ้มหมู่ตะมี้เปลี่ยนจักบีบล่ะอ๋อตะมี้เลยชิ้นเปียมาบ่งั้นรู้บ่มาตะชิ้นนี่กูยีเดตะชิ้นเสียเนี่ยดีตะชิ้นบ่จองยีเดบ่สู้ด้วยยีเดบ่กูยีเวปี้ยีเดสู้ได้อธิบายดิก็ชี้บีล่ะเอ้าล่ะกูน้าเลยตะบ่ปอกบิ๊ดตะชิ้นสู้ได้ดูอ่ะตะชิ้นยีเดดูกูซาซันวินพี่สู้ยัง ปูบิ๊ดอ่ะยะดาสิเลยน้าส่งเลยหลูเลยปูก้อนน่ะบ่สิหุบตาเว้ยมาแม่มาแม่จิโนเอาไอ้เดบ้าบ่เปียวหลูเปียวจ้ะรอตัวคิวตะไสน้าท่องน่ะจ้ะเฮ้ยหุบบ่ได้เว้ยไล่มาตาเลยไอ้ตัวไอ้เนี่ยเอานี่อ่ะดียกนี่ล่ะโหรู้แล้วขะไหนมาเนี่ยแข่งน่ะซินเปียอ่ะโอเคเปียบ่าเลยมาเอ้หลูอ่ะดาสิเลยเปียวเนาะซ้าๆเนี่ยอ่ะปี้สุมมาดีมาเลยไอ้ตัวมะหมอกเลยเจซุตินมาเลย อ๋อมะหมอกเจซุไม่ตินมาเนี่ยอเมดาเจซุตินอเมอ่ะเลยไอ้แต่เนี่ยแท้น่ะอสินปีเยล่ะสุขณะๆเปียวนี่ล่ะคิดไหมโหมะเน่มะเน่สวยเลยโหไอ้เพิ่นชอบแค่บาล่ะมะหมอกเนี่ยพอย่าล่ะบ่โหมะเนี่ยเลยคุตรเนี่ยแท้น่ะใต้ไม่ก้าวล่ะอะล่ะคิดไหมมะลามะล่ะสุเปียเหมียวนี่มีล่ะคิดไหมล่ะจังมาเอ้มะหมอกใต้ไม่ใต้ไม่ติดหรอกอ่าบดุใต้ใต้ไม่ใต้ใต้จนใต้ดิเนี่ยใส่ไอ้นี้บ่ล่ะเนาะนี่ไหนตะช
ဟုတ်တယ်။ဒီဒီရှင်ရတယ်။အော်ဒီတော့ဘုံမှာလည်းရောက်ပါလေ။မောင်မြာအချိန်ကတော့ပုံတော့လုံးပြောတော့ဒီမှာလေ။ချစ်သမ ्या ကိုပတ်ပြီးအဲ့ဒါကို။ဟာ။အော်အဲ့ဒါချင်းရတော့ရတာပေါ့။အဲ့ဒါအတော့လည်းမလို့ဘူးပြန်မပြန်လေးရေးထားလေ။သူရဲ့ချင်းရတော့ပါရလို့ပြီးတော့ဆက်စစ်ထားတာ။ဟာအဲ့ဒါသိပြီတော့။ဟုတ်တယ်။
ไอ้ลูกก็อยู่ท่าไล่ต่อกูเดี๋ยวจะทานๆตัดไปบ่ลูกท่าไปเต็มเลยดิอ้าวไอ้ท่าไล่มาอ้าวท่าไล่มาเข้มแข็งลูกกำลังลูกบาสิกเว้ยอ้าวเมียอู้เมียลูกเอาลูกเตะให้ดูเลยมาเต็มเมียจะเอาซาซูซูมาเนาะชิดเมียกูมีมือชูดองลงอ่ะไปไม่แน่มันบาดีเต็มมาแล้วเดี๋ยวไปชูดองลงนี่ฮ่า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 ฮ่
เอาใส่นี่จ้าล่ะชิดเตี้ยอ่ะกูเม็ดหมอชิดตาเอาลงเลดูดีป่ะเยเมซ้องเด้อเลยไม่เสียอะไรด้วยดูให้ดีไม่ติดใจเลยเนี่ยไม่ติดใจหรอกมีเสียอะไรด้วยเฮ้ยล่ะไม่ได้อะไรแต่เฮ้ ชิดเมียกูนิมมูชุยเตาลงดาปาลีลีสุดีปาตีดาอินตายตาพี่มาลีกูเป็นสิ่งดีๆเนี่ยมีมาจ้างกันมาตุลีลาตุมาลีลาไม่ติดที่อะไรไหมไม่มาตาอุล่ะมาตาหงมีอะมีอะไรกูมาหิมุยอะจ้าเนี่ยมาลุงวันตาหามาเลย ไม่เป็นไรเบี้ยวไล่ด่าเลยไปโดนเมียอายุน้อยได้ไหมว่าตัวสุดไปป่ะอเมตตาเลยติดจะยิ่งสั่งอะไรจะมาจ้าเราตัวกูมองดีดีเสียดียังไงเสียสั่งกูจะลองมือซ้ายตัวนี้เลยเสียสั่งตัวหัวหน้ากูเก่ามากเก็บมาตัวนี้ตัวจะไม่เบี้ยวหน่อยนะอเมียชิดด่าเลยแต่ไม่อยู่ละอเมียไม่อยู่ชิดด่าเลย พี่หนุ่มเนี่ยค่ะไอ้เราซื้อที่อยู่ไหนล่ะเนี่ยพี่เราพ่อหมอเราตุ้มยาไปใส่อะไรแล้วมาเนี่ยไปเตะเนาะพ่อเนี่ยมีอะไรขัดเตะมาเนี่ยซื้อที่ลูกจ๋าไม่ใช่ผู้ชายเดี๋ยวน้องมันรู้ดอกเลยมาตามเดี๋ยวมาเนี่ยจะน้องกระดิ่งหัวเบี้ยเนาะเยอะมาเนี่ยนี่ยิ่งแม่ลูกดีมาเลยสามเดือนไหนไม่สวยยังไม่โดนเต็มที่เต็มที่บ้างไม่ใช่เต็มที่บ้าง จีนับจีนับยังสู้ขนาดแต่นาละอืมตอนนี้แบบเปลี่ยนมาเปลี่ยนอะไรเปลี่ยนที่พี่คุณมีอะไรเปลี่ยนอะไรโอ้ชิมาวิ่งไปสามยูโอโซอันนี้ว่าตุลุจังไม่เปลี่ยนเลยจ้ะน้าผมเส้นดองบ้าจังเลยตุลุจังเลยตุลุจังเสียมาเลยเอ๊ะฮะเลยจังบ่แต่มีอะไรวะเลยเขียนยังไปลงมาเลยมาเลยชูสานี่ละเลย พี่เราเลี้ยงยามไม่ยามไปตุลุเนี่ยเอาเทลอดท่าเราอันนั้นมีมีพี่อ่อนนี่จ้ะเมื่อทุกคนลงมาพี่ไหมเนาะอืมอเมริกาจ้าเดินตลอดเช้าบ่ายเลยพี่ที่เขาจะได้ท่าเราพี่พูดเนาะจะมาตบบ่อท่าเราดิตัวตาพ่อหัวมวยเป๊ะพี่เราจะเนี่ยมาตัดตั้งมาท่าอะไรเช่นน่ะโอ้บ้าจะคุกมาเลือกเสียมาลูกบ้ากูว่าซาเรียงอาตาวอยู่ว่าแม่สูบิเตจะพี่วิเคราะห์ละมวยเป๊ะพี่มีนั่นเลยก็พี่ลูกเป๊ะพี่ปังเลย ขี้เมียเนี่ยตอนนี้อะไรสาเรียดีรู้ว่านี่ละกันจ้ะเนาะเอ้ยตาเส้นตาเนี่ยเนี่ยอ๋อขี้เมียมึงดีรู้ลงไม่ได้งาตัวรู้อยู่เนี่ยเนาะนับไปเสียชีวิตเมียนายเลยสิดีโอ้ป้าวันนี้สอนดีรู้ว่าพี่คนนี้จะทำอะไรไปกว่างาเราลงมาไม่ตรงหรอกมีอะไรไม่ตรงหรอกเนี่ย ทีนี้ยาเราจะเล่าในไปต่อไปเนาะติ้งยันหน้าตัวเองมาก่อนเยอะมากเลยมาเนี่ยนี่จีน้องมูนี่จะยอมตีบีบาบีเนาะอุลียาพ่อโมมูนี่ไปเล่นเล่าไปมาลุ้ยเข้าใจมั้ยล่ะเข้าใจ ไอ้นี่ใจมากเนี่ยจีน้องมูนี่ได้สองปีแล้วมั้งโอ้แต่โมชี่เนี่ยน่าสงสารสิว่าแม่เนี่ยไม่ไปไหนเนาะแม่เนี่ยไม่ตั้งไหนตั้งไหนเนี่ยไม่ต้องมาอู้แม่เดียร์ถือดาบีอ่ะถ้าสมัยแม่ใหญ่เสกุท้าบิดาชีเอ๋
ยอบ่าวมวยเนี่ยยอมตีมาป่ะเดี๋ยวเฮาไปอยู่ไปได้ป่ะอะมาเนี่ยจนเอาไปเนี่ยมวยเนี่ยเลซ่าอ้าวมาเนี่ยซื้อป่ะเราตะคู่แจ้งดิอืมตบไปเลยมวยเนี่ยสัวตะเนี่ยมาตะคาไว้เลิกอ่ะเออแล้วส่งอ่ะเลยตะคู่ไปไปอ่ะมาเลยหมอบูไอ้นอกตะคู่สัวเราจนเอาเนี่ยมาเนี่ยไปอ่ะมั้ยเลซ่าเฮ้ยโหลๆพ่อมัวตองหนองมาเนี่ยไปอ่ะมั้ยโอเค ก็จะมาเนี่ยไม่ไปไหนหนาวตองบ่รู้หรอกมะเลยอ๋อมาเนี่ยตัดเนี่ยไม่ตองหรอกเออพ่อหมูเนาะโหปอกตัดไปอ่ะไม่ตอเรียวอีกแล้วไม่ตองหรอกอ๋อมาเนี่ยจนเอาทิ้งได้เลยไม่ไปกินเนี่ยนี่ก็ไม่ตองหรอกแกบ่าไปบ่าแม่ไปบ่าแม่ไส้กောက်ตองบ่มูบ่าเนี่ยดามามะมะ ကျွန်တော်မွေးနေ့မှာလာရောက်ချီးမြှင့်ကြတယ်အဲ့ဒါတော့ညီမမျှကိုကျွန်တော်အရင်ပဲကျေးဇူးတင်ကြည့်ပါတယ်ကျွန်တော်မွေးနေ့အတွက်ခေါရီယဂီတသာကြီးအဲဒီဂီတာအဖွဲ့ပင်နိုင်အဆိုရှင်မမခင်မြန်းနေပြီးတော့ကျွန်တော်မွေးနေ့လက်ဆောင်တချင်းလေးတဝက်နေ့ချီးမြှင့်ပါလိမ့်မယ်မမခင်မြန်းတချင်းလေးနဲ့ချီးမြှင့်မှု ကျမရဲ့ကျေးဇူးရှင်လည်းဖြစ်ကျမနဲ့ဝါသနာတူမိတ်ဆွေလည်းဖြစ်ဘုံနမရင်းလိုခင်မရတဲ့ဖုံးမွေရဲ့မွေးနေ့မှာကျမကိုယ်တိုင်ရေးဆက်ထားတဲ့တခြင်းလေးတစ်ပုဒ်နဲ့တီဆိုအခံပေးသွားမယ်လို့ရည်ရွယ်ထားပါတယ်တခြင်းရဲ့နာမည်ကသခင်မြင့်လှဲ့ကျင့်တော်မူပါ
မခင်မြန်ကသူ့စိတ်ကြိုက်မွေးနေ့လက်ဆောင်ဘေးပြီးမှာကျွန်တော်ကမမခင်မြန်ကြီးကတောင်းထားတဲ့မွေးနေ့လက်ဆောင်ကိုယူဖို့အစီအစဉ်ပါပဲအဲ့ဒါတော့မမပြန်လှည့်ရင်ကောင်းမယ်ထင်တယ်အပြန်ချရင်ရေစောင်းလှော်ရမှာလဲအရင်မိုးချုပ်သွားလိမ့်မယ်ဘာဖြစ်လဲဝင်းနေလဲဆောင်းပြီးကစီနေလိုက်ဟာလိုက်ကောင်လေးမြင်လိုက်ကောင်လေးမြင်လိုက်ကောင်ကျွန်တော်ပြောင်လို့နေမယ်လိုက်ကောင်တော့ကျွန်တော်ရင်းနေသွားမှာကျွန်တော်ကရင်းမကူတတ်တာအာဖောက်ဖို့ရင်းမကူတတ်တာသိပါတယ်ဖောက်ဖို့လည်းများနေများနေတော့မပြားပါဘူးဘာမေမမပြန်ရေထဲခုန်ချလိုက်ပါဟာမလို့နဲ့မလို့နဲ့ရေထဲမှာမြို့ကြီးအများကြီးပဲမမေဟုတ်မယ်ဒီချောင်းထဲမှာဘာမြို့မှမရှိဟာချောင်းထဲမှာမရှိမယ်ကန်းထဲမှာအများကြီးရှိရဗျအဲ့ကန်းထဲမှာလေးမြန်မြို့ကြီးမှာပြစ်ပြစ်တွတ်တမမြင်တွေ့မှာမလေးမမပြန်လာမချောင်းနဲ့နော်မမပြန်မကြောက်ဘူးဟာတကယ်ပြောတာတော့ငပူတင်းတွေမှာရှိသေးတယ်ငပူတင်းခုနအုပ်စုတွေရှိတယ်တိုက်တာငပူတင်းတွေငါပေါင်ယူတယ်မမပြန်တွတ်လိုက်မယ်မမပြန်ပြောရင်တော့တသိမ့်နေတာတွတ်ပြစေကွာဟာခုမှတွေ့ရမှာလေဟိုမနစ်မနစ်ကမနစ်ကဒီလိုအချိန်မော်ဒီလိုလာလေးရလေးဒီလိုသားလို့ဟာအဲ့ကျွာတငါလုပ်တယ်ကွာဒီကမောင်ကြီးလေးအေးဒီညမှာပဲမိချောင်းဆွဲသွားတာဗျာမောင်မြေကျွန်တော်ကြောက်လိုက်တာမောင်မြေကျွန်တော်နားလာနေပြီပါလားဟာပါဘူးဘာသူဘယ်လိုလုပ်ကြလဲလို့ဘာလို့ဒီလေမောင်မြေလာဒီထဲမှာငောတာဒီလေးပေါ့ဒီလေးလိုက်တော့ကလောက်ပြတာဘယ်လောက်လို့ဟာပြောင်းလို့မကောင်းပါဘူးသူပြလိုက်တာအခုညပြန်တော့ရောမိုးချွတ်ရောက်တာဘယ်လိုကြောက်လဲဘောတယ်ကဲအဲ့ဒါဆိုလေသိကြုံစားမယ်ဗျာဒီလိုဒီလိုဒီလိုအရေးကြောင်အဲ့ဒီလိုရတဲ့စီးမှမရှိဘူးဗျာသိကြုံရှိလို့ပြန်ရင်တော့မမနဲ့မိုးလေးမှအိမ်ရောက်မှာဒုက္ခအာအဲ့ဒါဆိုလေဘာဖြစ်လဲမမညီမဒီရောဒိင်းလိုက်သွားတော့မှာပေါ့ကတီပေါ်မှာပဲငုတ်တို့ထိုင်နေတယ်ထိုင်နေတော့မှာတကယ်လို့ဒီလိုငုတ်တို့ခံစားလို့ပါလဲကဲပါမမညီမဒီလေလေးရဲ့တက်တက်သွားတဲ့လေဦးတိုက်လေးမှာတဲတောင်မြေကြီးတစ်ခုရှိတယ်။အဲ့ဘောမှာတဲလီတစ်လုံးရှိတယ်။အဲ့တဲလီမှာထိုင်ပြီးတော့တည်ုံဆောင်မဟုတ်လား။ဟုတ်မို့။ဒါမင်းတမင်းကကြိုတင်ကြက်စီထားတာမလားဟုတ်။ကန်းဆတ်မှာလေရလဲအစင်နဲ့လေပေါ်မှာစီမီခွက်တရားလဲအစင်နဲ့ဟောတော်တက်ပြုတ်ကြမယ်နေရလဲအတိကျနော်။လေမျောသွားလို့ရှိရင်လည်းလေဦးတိုင်းမှာတဲလေးတစ်လုံးတော့မှရှာထားသေးတယ်။မေပေါင်းမင်းကဘာအကြံစီနဲ့အဲ့လိုမျိုးလုပ်ရတာလဲ။ဟမ်။မမင်းကြည့်လို့ပါမမင်း။မမင်းနဲ့တွေ့တဲ့အချိန်မှာကျွန်တော်နှစ်ယောက်ကြားမှာအတားစီရခံများနေတာ။မမမင်းကျွန်တော်တခုထောက်ပြီးကျွန်တော်ပြောမှကျွန်တော်သိတယ်။ကျွန်တော်ဘယ်မှမထောက်နိုင်တော့ဘူး။ဘူးမှရှာလို့ရတော့ကောင်းလိုက်တာ။မမင်းမပြောဘူးလား။ဟုတ်မို့လေ။Thank you.
ခုချိန်တော့ဆိုရင်ဘယ်ရမမမြန်ကိုစိတ်ပူနေလောက်ပြီ။မမြန်ကိုကျွန်တော်ခေါ်တာအဘတီတာလည်းမမြန်မမြန်မရှိတော့ဘူး။ဘယ်တော့ပြုစုမှလည်းမသိဘူး။ခွေသားရေအများကြီးရှိပါတယ်မမေ။မမေကျွန်တော်အခုလိုမှမလုပ်ဘူးဆိုရင်မမေနဲ့ကျွန်တော်တသက်လုံးဘူးနေရမှာမဟုတ်ဘူး။ကျွန်တော်မမေကိုနေကားချစ်တယ်လို့မမေနဲ့ကျွန်တော်ပြန်ချစ်လိုက်မယ်လို့ကျွန်တော်ယူဆတယ်။ကျွန်တော်မမလာမမေ마도있는데와야나저너동만에마니마미저너지루는구루로미야봐저너저마미고대가베로마못자지야봐고마미의아쉽구리저너어뜻내레비까고나와야나마미သားမနဲ့ငါသားကိုလောက်ရသဘောမတူနိုင်ဘူးအခုမှသဘောမတူလို့မနေနဲ့မေအမေကမြေစွန်ကလေးပြောသားပဲမောင်လေးကိုခြူစားညူစားပိုင်းလုံးမှခင်မြိုင်နဲ့မောင်လေးနဲ့နှစ်ယောက်တည်းညပညပလွတ်မထားပါနဲ့လို့တခုခုလောက်မှဖြစ်မယ်လို့ငါကငွေပေးပြီးတော့နှင်းလိုက်ပါလို့ပြောတယ်ညီအဖေကဆက်မလုပ်တာသူတဲ့ယုံနဲ့သူ့လူယုံနေလေသူ့လူယုံနေအေးငါကလည်းဆရာချစ်ရဲ့အမှုပညာကိုလေးစားတန်ဖိုးထားလို့ယုံလိုက်မိတာပါပြီးတော့ဖုံးမုံနဲ့ခင်မြန်ကလူငယ်တွေဆိုတာလည်းငါမေ့သွားတယ်။အဲ့ဒီတော့လူငယ်သဘာဝအိုဂျင်ထားအိုဂျင်ထိကျိုးချင်းထားကျိုးချင်းညှိကုံတော့တာပေါ့ကွာ။ကျမကတော့ကျမသားကိုအဲ့ဒါလိုအောက်တန်းစားရတယ်ဘယ်လိုနည်းနဲ့မှအညှိဆွမ်းမခိုင်နိုင်ဘူး။သမီးညောက်ကြနေအောင်။မောင်လေးတက်တဲ့မြို့ထဲမှာသွားဆုံစမ်းနေတာ။လာအမေဆီလို့လိုက်စမ်း။အမေကတော့အမေသားမိုင်လုံးကြည့်ပြီးခွဲစားခင်းနေတာကိုလက်ပိုက်ပြီးကြည့်မနေနိုင်ဘူး။ပါနေနော်ဦးမဲတော့တက်ကောင်ပြေးတယ်ကွာပြေးစမ်းပါမမင်းတို့နှစ်ယောက်တစ်နေ့ဆရာချစ်ကိုလာကြလိမ့်မယ်ဆိုတာငါကြိုပြီးသိပြီးလားကွာနားလဲလားပြေးတယ်ကွာပြေးစမ်းပါဒီနေတော့ဝိုက်ပါလေငါ့ကိုလွန်စံနိုင်တဲ့ကောင်တယောက်မှမရှိသေးဘူးကွာညွတ်နေတဲ့ဖုံမိပါလေကိုညွတ်ချက်ဒီလုံးဖြစ်အောင်လုပ်တဲ့တားမိုက်ဖဲ့နေတော့ကိုနဲ့ဆက်တိုင်းမိုးနဲ့မိကွာနဲ့မိမအောင်ကြိုက်ရတယ်ကြားကြားလားအမေရနဲ့ချစ်တာကြိတ်တာအစ်တိုင်းပဲလို့လို့လာလို့လို့ရဟဲ့လို့တယ်ငွေနဲ့ချစ်နဲ့ရောလို့မရဘူးရွှေရွှေချင်းထက်မှမြတ်တာလူဆိုတာကိုမိဘအတန်းဝဲရေငုံစိတ်ခါဘူးမြ мян လုံးလုံးထိတ်တရပြောင်းနေတယ်အောင်ချစ်ကြတာကြိတ်ကြတာငုံစိတ်ခါဒီပဲလူလိုလားအမေရမြ мян လုံးလုံးနဲ့နှစ်နှစ်ကချစ်ဖို့အရေးကြီးတာမဟုတ်ဘူးလားကျွန်တော်မောင်မောင်နေကိုချစ်တယ်ဆိုနေရလေချစ်မှမိစိတ်မပါဘူးဆိုပြီးတာမြစ်ကားတစ်စီအချင်းနဲ့ချစ်တာလားဟမ်ဒါကြောင့်မပြောတော့အာမနာပါပြောနေကြလားပေါ့မြစ်ကားတစ်စီမကြောက်ဘူးเนี่ยดิชื่อน่ะไม่สนใจมันน่ะขอเปลี่ยนอ่ะจนฉี่ဝင်มาบาเนี่ยจนลงอ่ะไม่ใจมึงใจถ่าวมึงลุกไปมึงไม่ရှိဘူးกว่ามึงห่าอวยยောက်နေပြီဆိုပေမဲ့မိဘရဲ့အေးအာဝါဒလုံးဝမလွတ်သေးဘူးเอ๊ะမင်းอ่ะမင်းလွတ်ချင်တာကိုလုံးမယ်ဆိုရင်မိဘရဲ့မျိုးရိုးမိဘရဲ့ဂုံတိတ်ကောင်မင်းထဲတော့ရမယ်กว่าဝင်းနေွယ်ဒီဘုံလည်းမှာမင်းထင်ရဆိုင်သွားတာငါတို့ဘယ်လောက်ဆက်ွယ်လဲအဲ့ဒါမင်းသိလားဟမ်တမျိုးလုံးတနေလုံးကပြောဆိုရှုံချကဲ့ရတာကိုငါတို့ခံခဲ့ရတယ်တတလုံးကြိုဖြစ်မှခံနိုင်ဘူးအဲ့ဒီအောက်တန်းစားမနဲ့မင်းကိုရအောင်ခွဲမယ်အမေလူမတရားမလုပ်နဲ့တော့ကျွန်တော်ချစ်ချင်ပြီအဲ့လိုမခွဲပါနဲ့တော့ကြိုက်ပြီးပတ်စံမရှိကြဂုံမရှိကြယာတူးမရှိကြအစင်းနဲ့နေနေခေါ်တာလားအောက်တန်းကြတယ်လို့ခေါ်တာလားအဲ့ဒါဘယ်သူကသတ်မှတ်လဲဟဲ့လူတွေကြားထားမှနေလူတွေလက်ခံနေအောင်ကြည့်ရမှာပေါ့ငါတို့ကခုမောင်လေးရေတွေနဲ့မှဆိုလို့ပြောနေတာဝင်းမမာလေးကိုပြောထားရတော့လုံးဝနားမထောင်ဘူးကျွန်တော်ကကျွန်တော်ရေတွေပဲနေနေရေနဲ့ပါပဲနေနေကျွန်တော်မမမင်းကိုချစ်တယ်လားကချစ်တယ်ဗျာချစ်တယ်ဘာကြည့်လဲကဲဘာတီအောင်ကွာချစ်အောင်ချစ်အောင်ဟဲ့ရရနာသားလေးအရင်ရောက်အောင်ဆိုစေရောမအေရောပြင်ပြီးတင်တယ်
မင်းကမြင့်နေဆိုပြီးခုံကြဗါလေမင်းကတော့အရှက်ခွဲခြင်းလေးလို့လားအရှက်ခွဲခြင်းလေးလို့လားလို့မင်းကငါ့ကိုလည်းသတ်ပြင်မယ်ငါ့ကိုလည်းသတ်မယ်ကိုသားလေးကိုကိုသားချောင်လို့ပါဘူးသူ့ဒီခါနဲ့မှသတ်ခါထားလိုက်ခင်မြန်တို့သားဘာဒီမျိုးကလည်းပတ်ထုတ်ပြန်ဟုတ်တယ်လေဒီချိန်မှမောင်းထုတ်တဲ့အကောင်ဆုံးပဲသာပြီအခုမှငုံနေနဲ့လူဆိုလာကိုယ့်အဆင့်ကိုသိရတယ်ကိုယ့်နဲ့တန်းတန်းမှန်းတယ်ဟဲ့အမှုပညာကိုဗန်းပြပြီးငါသားကိုဖျားရမ်းပြငါမသိဘူးမှလို့လားဟမ်ညီလောက်ကမှမျိုးနဲ့ငါသားကိုတတ်တက်လုံးမပေးစားနိုင်ကျွန်မဖို့မို့တကယ်ချစ်တာဟုတ်မလားကျွန်မတော်တော့ငါမောင်နဲ့တကယ်ချစ်တာမဟုတ်ဘူးနေပြည့်ရဲတဲ့မာယာတွေမြူဆွဲမှုတွေအောက်မှာဟိုကမိန်မောသွားတာဒီနေ့ကစပြီးနေငါ့မောင်မေးလိုက်တော့ပုံမွေလေးလေးပြောရရင်ငါသားကိုညီလိုဖက်ခွက်စားမြင်တဲ့ဘစ်တော့မှသွားမတူဘူးဘစ်တော့မှမပေးစားနိုင်ဘူးညီတို့သားဖဒီမျိုးမှရှိနေငါသားကလာပြီးတွယ်ညှိနေဦးမယ်ညီတို့သားဖဒီမျိုးကနေကိုယ်ချက်ချင်းထွက်သွားကြစင်စင်ဆာဆာပြောပါတုံတန်းတယ်လောကသဘာဝရာဤမေကြီးမေတ္တာရှိကြတာအပြစ်မဟုတ်ဘူးညာခင်ဗျာကလေးရဲ့ချစ်ချင်းကိုမခွဲကောင်းပါဘူးခွဲကောင်းတာမခွဲကောင်းတာကျမမသိဘူးကျမယောက်ျားကခေါ်ခဲ့လို့ရှင်တို့ဒီမြို့မှာနေခွင့်ရတာအခုရှင်တို့မြတ်တာကိုကျမတို့မချစ်ချင်ဘူးဒီမြို့ကနေအခုချက်ချင်းထွက်သွားဒါပဲဒီမှာကျမမောင်လေးရဲ့အနာဂတ်ကောင်းစားဖို့အတွက်လှပဖို့အတွက်ရှင်တို့သားဖာဒီမြို့ကအခုချက်ချင်းထွက်သွားထွက်သွားပဲကျမတို့သားဖာအဲ့လိုမျိုးစပါရမှာပြရဲ့ကျမဘာတို့မမရှိမဖြစ်လို့ဟာတမီတမီလေးဘယ်ငါတမီဘာမှလာခပ်နေလေငါတို့သားဖောက်ဒီမှာမနေစီချင်တော့ဘူးဘူးဆိုမှတော့ငါတို့သွားကြရပေါ့ငါတို့ရဲ့ဘဝပြီးအချိန်နဲ့ကံကြမ္မာကဒီလိုပဲဖန်လာပြီကိုကသမီးရဲ့တိတ်တူနေငုံနေငါသမီးငုံနေတက်ပေါ်ပြီအဲ့ဆိုရင်တော့ဆရာချွတ်ထိုးရွာတွေကအိမ်မှာထားလို့မဖြစ်တော့ဘူး။ရွာသားဆွေမောင်ကြီးမှာသွားထားမှရမယ်။ရွာတွေအိမ်ထားလို့ရင်ဖုန်ဖုန်ပြီးပါလေ။အကုန်လုံးတိမှာပဲ။ဒီမှာခင်ဗျာနင်တို့နှစ်ယောက်ကငန်းညီတဲမှာလိုက်နေဟာ။အဲ့တည်းဆိုဘာမှမသိဘူး။ခမေးမိုက်တားနေကြတယ်ဘာလို့လဲလားလို့တော့။မနိုင်ကျွန်တော်ခွေးတယ်လို့ဗျာ။ခမေးမောတော့ခပ်ပါဆိုလို့မောင်ကပြောတော့။မနိုင်နဲ့ခွေးအမမောင်ဒုက္ခရောက်မှာ။မောင်မထားခွင့်မနိုင်။မောင်တခါခေါ်ပါဗျာ။နော်။နော်ကဲတပည့်သူလိုက်ချင်တယ်ဆိုရင်လည်းလိုက်ခဲ့ပြီတော့မထူတော့နိုင်မလားဒီဟိတံယောဂတို့အပီဒီယောဂတို့ကိုကဲချစ်တယ်သူချင်းတဲလို့ပေါင်းတင်နိုင်ကြပါစေကွယ်
ตาอมีหมดชิโซกามิเปียถั่วไปตัวเลยตาบลูเนี่ยมีบาเรลุกไกซานอมีไม่ถั่วเนาะอมีนี่บาสกอน้ําไม่ทานแล้วกาหวยจีนเนี่ยคุยเปียบุตูล่ะบาสนิษย์สาสิเลยตู้ๆผิดเสียผิดปิดท่าไล่กูนี่อ่ะแหละหุบตาเลยกาอเฉิงชื่อยิงงูนี่ดอกล่ะ ที่เข้าแกวนเนี่ยแต่ที่คุยลูกของตั้งแต่งูเนี่ยกูจะมาอยู่แล้วกูก็อยู่ใส่โอ้กว่าจุกูเลยวนเนี่ยเลยมีมวยทาเลยตามมาเป็นเนี่ยจุกตาลิวจุกคันเนี่ยเตะสวยกว่าตัวเลยโหไปลูกพ่อมันตัดชิ้นเลยเอ้ยไปกวนสามาแล้วจุกตาลิวจุกแกยังไง ไม่เอาไม่ดอกไม้เมย์รู้สึกว่าคู่กันจะมาในกุลาลาบ้างเที่ยงอะไรชิ้นๆก็กำลังจะมีเสียงเสียงตอนไหนนะเว้ยเสียงตาเลยเสียงทุกข์ก็อยากมีชิ้นๆเช่นนั้นเลยนะเว้ยเนาะเดี๋ยวมาพิจารณาต่อไปเดี๋ยวเรื่องมันไปไหนเดี๋ยวเรื่องมันไปไหนเว้ยคุณเอาไปอะไรคุณเอา ตัวเราเอาไว้ในยามยากนี่จ้ะห้องหมอดูป่าวไว้ที่สี่ทุกคนต้องใช้จงอย่าจับมันเลยกูยกไปซาดีจ้ะลูกจ๋าลูกจ๋าเอ้ยจะมาตายอยู่พี่มาทำอะไรจะมาตายที่ไหนจะซาดีอันนี้สิพี่น้องเอ้ยจะมาตายเลยกูไม่มาเลยเดี๋ยวยังก็ไม่มาไม่ยังเฮ้ยยังนึกอะไรไม่รู้ยังนี่ต้องรู้ ไม่รู้เขามาพี่ตัวเขาจะมีที่เบี้ยวมันเนี่ยไม่ตาเลยมาใส่หมอบีมาพี่ไหลบีไม่พี่ปานเลยนะมาเช็ดตัวเลยเอากันนะมันแน่ตัวเลยเป็นที่ชิวสุดเลยสักแท้ใจไหมเข้มยังอยู่ที่เข้มอยู่หรอเดี๋ยวเสียสวยอะไรไหมมาเนี่ย ถ้าชิ้นสุดยาวมาเลยจะมองนาลาตาใจจะกลัวแต่มันไม่พอมองไม่เป็นเช่นมองนี้อันนี้อะมองนี่มาวุ้นนี่จะต้องเป็นใจเลยโอ้แต่เคยมีเล็กเป็นน้องเป็นเช่นมันมองไม่เป็นเช่นสุดเลยฮึเขาไม่รู้เลยไอ้เจี๊ยมมองนี่จะทำมึงอะเข้าไป ไม่ไปชิมชิ้นเล็กๆนะมาเนี่ยยังไม่มาชิมแค่ว่าจะกัดตรงนี้กูแท้ซาซาอย่างนี้ตาล้นยังมาเนี่ยยังซาตัวกูที่เคยดูเลยไม่เคยเจอเลยจะให้ใครมาจากกูนี่ดูดีท่าอ่ะแต่ดูในกระเช้าเนี่ยมาตัวเปียกตัวเลยแต่แต่ดูในกระเช้าเนี่ยค่ะชิ้นตัวกระเช้าดูเหมือนนี่ที่น่าจะมาเลยว่าหรือต้องมีท่ามาเนี่ยมาวุ้นชิ้นเล็กๆเดี๋ยวมันก็ทำยัง แต่ยังจะมาเลยไม่เชื่อเนี่ยมาเนี่ยมองดูไปถ้าจะเอ็ดเชียวมาสู้ชีวิตลูกเจ้าขโมยขโมยงานละเพียงแล้วยังรีบอะไรเนี่ยเช่นนะที่มาเมนูสาวตาบูด้วยมาทำเมนูเฮียเนี่ยเดาอุ่นเนี่ยยืนเว้ยอุ่นเนี่ยเต้าเนี่ยฉันเอาเนี่ยส่งมาให้ลาบ้าลาบ้าลาบ้าเมียนะ ไอ้ตาท้าจะเมาก็อ่ะพ่อมาว่าไรเลยลูกอ่ะนี่จะเมาพี่ว่าพี่ว่ากินใจไปเลยบอกพี่ว่าเมาพี่ว่าไม่กว่าพี่ว่าแบบนี้มาเนาะงั้นแต่เนี่ยตะกูมัวมีเหล่าเนี่ยสวัสดีเด็กข้าไม่มีมือหรอกว่าไม่รู้แต่มีหลงไม่เอามาเจนนะคุณพี่เนี่ยเนาะเฮียอ่ะสู้ๆเราไม่เอามามาเมียตัวนู้นเลี้ยงไหมยะแต่มีหลงอะไรดีเด้อไหมพี่ว่าในใจอ่ะป้ามาไม่ตีมาเมียแม่เนี่ยยันนะพี่ว่าเรื่องเดียวเราแค่เนี่ยเอาไปเอาเงินมาเลย
妈，你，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 妈，
嘿，好嘛，你呀，先要比个，嘿嘿。啊，我比你还要美。哦，没无聊嘛，我嘛就是要先看没 A 的把你删掉嘛，对不对？这没有什么的哇，你嘛什么比都行啊，有啥的用不着他们了，对嘛？那俺你 A 没接的路呢，没路标的路呢，好不啦？嘿嘿嘿。地妈问你。哎，搞那搞那地妈问你，嘿嘿。妈爷爷多忙，我们年龄也大了，不也是？这些年也年龄也大了，你那么大岁数了，妈爷爷都有了吧？妈爷爷忙起来在哪里啊？看我朋友的卡嘛，你这不也忙活着？มองมัวมาเลยคุณอยู่จีนิวมูมิวสิฉันดามูมิวเยาชวยมูมิวค่ามันผิดมองเรามาเมียจีดูเตียมาเลยอ่ะไม่ผิดหรอไม่เป็นไรมาเมียมองด้วยดอกเสียสูเลหกอามาสูเลหกชิดดูสูเลหกสนิมยาสูเลหกเดิมละตะเคียนเล่จีนอมูสูเลตะเชียงมาเมียจีบัวมาเป็ดดอกมามาสูเสียมาเมียจีนไม่ได้กับใส่มะกองเสียตะเถินสู่รอเปียวออกมาเลยตะเมียวอีกว่าไม่เปียวเปลี่ยนเลยไม่ผิดเปียวบาเลยเปียวมาเปียวแต่มาพ่อไม่ใส่ดอกคายทานหน่อยอ่ะไม่อ่ะไปเปียวแต่มาบาเลยลูกแม่เป๋แม่เป๋ซ้อมนี่บาเป๋ซ้อมนี่ตําหนิลงอ่ะတော့อามนาบาก็ပြောနေကြတော့တာပဲကွာမင်းဖေဆုံးတာမင်းတို့နှစ်ယောက်မိုက်လို့တဲ့အမေကမင်းတို့နားလဲပေးမဲ့လူကြီးလည်းအများကြီးရှိပါသေးတယ်ဟုတ်မင်းဘယ်လိုဆုံးဖြတ်မလဲမင်းတို့ပြန်လိုက်မလားမမလိုက်ဘူးငါ့ကိုမမနဲ့ကွာဝိုင်းပြီးအပြစ်တင်ပြောကြမယ်စကားတည်းကြည်ရှင်ရှင်မမင်းတို့ညောင်အဲ့လိုနေသွားလို့တော့ဘယ်တင်တော့မှမဖြစ်ဘူး။မင်းလည်းသိရတဲ့နာကွာ။ပတ်ဝန်းကျင်ဆိုတာယာဒီပေါ်ပန်းလို့ခဏလန်းတဲ့အမျိုးလေးကွာ။မင်းသိချာစဉ်းစားအောင်ပေါ့။ဘာငင်းနေမှာတိုင်ပြီးမှာပါ။ငါတို့ဒီမှနေရဘာလို့တည်နေ။ဟာကွာဘာလို့တည်တည်မတည်တည်မင်းဘာမှကြိုးဆိုင်နေကြမလို့။ငါပြန်တော့မှာပါခင်ဗျာပါမအောင်မလဲလေတက်တက်တော့မဟုတ်တန်ကောင်းနဲ့တူတယ်ကိုနေရောအလေတက်တက်တော့မဟုတ်ပေါ့ကွာဝန်သားစရာတရင်လဲပြောရင်လည်းမင်းတို့ကလာခေါ်တာဝန်သားစရာတရင်ဟုတ်မှလည်းလုပ်ပါဗျာအဖေဆုံးသွားတာလဲမင်းတို့သိပြီရောအခုအမေကအဲ့ရတာမှလဲနေတယ်အဲ့ဒါမင်းတို့မပါပါအောင်ခေါ်ခဲ့ပါငါ့ကိုတဖွားဝါမှားလိုက်တယ်ကွာအမေနေမကောင်းဟုတ်လားအေးအဲ့ဒါကြောင့်မင်းကလာခေါ်တာပေါ့ကွာအိမ်မကလည်းမင်းအမမြတ်သွင်းရဲ့အမေရဲ့ငါရဲ့ပဲရှိတာအဲ့တော့ငါပဲလာခေါ်ရမှာပေါ့မင်းအမမြတ်သွင်းရလဲပဲမင်းကိုပါလာအောင်ခေါ်ခဲ့ပါတကြီးကြီးမှားလိုက်တာကွာကျွန်တော်စဉ်းစားမှာဗျာအမအမေနဲ့တိုင်မနိုင်ဘူးစဉ်းစားမနေပါနဲ့တော့ရောက်ပါရဲ့အမေနဲ့အမကဒီလောက်တောင်အောက်ချုပ်ပြီးခေါ်နေမှာတော့မင်းလိုက်ဖြစ်အောင်လိုက်ခဲ့ပါကွာ
မင်းမမလိုက်လာခဲ့လို့ရှိရင်အိမ်ပြန်ရောက်ရင်မင်းအမေငါ့ကိုကြိတ်နေဦးမှာလိုက်ခဲ့ပါကွာဆက်ဆံကြရလေအဲ့လေဟုတ်ပါတယ်ကိုကပေကန်ကျွေးမွေးဆောက်ရှောက်ခဲ့တဲ့သူတယောက်ကိုရှုပ်တရကြီးချွေးမဖြစ်ဘယ်လက်ခံစမှာဟုတ်လဲမမနေတက်ပါတယ်မောင်ရယ်မမနေကြောင့်မောင်ကိုစိတ်နှောက်ရှင်နဲ့ဖြစ်စေရဘူးလို့ကတိပေးပါတယ်နော်ကျွန်တော်အခုပဲဈေးကမ်းပြန်လာတာ။တားပါဖြစ်လို့လေ။တားပါမဖြစ်ပါဘူး။မိချီမအောင်ဈေးကမ်းသွားပြတာ။အဲ့ဒါဆရာမပြောလိုက်တယ်။မမေမကဝန်ရှိနေပြီရဲ့။မိမိချီရတာဝမ်းမသာဘူးလား။မင်းမလည်းညရေးကဆေးအောင်တင်ထားတာခုထိမမွေးသေးဘူး။အမေအမေတပီမွေးပြီဗျာ။ဟင်။ဒါလေးတဲ့တော့။ယောက်ျားလေးမေးခုနပေါင်းတော့ရှိတယ်။ဒီကောင်းရလား။ဘာဖြစ်သေးပါ့မလဲ။ငါလက်ချီဦးမှာပါ။ချက်လာအမနိုင်ပြောမှာလားမမင်းတဝဲမတူအောင်တော့ပြောပါဟာတဝဲမတူပါအောင်အရင်တော့လीမောင်မောင်တခုလုံးမမင်းပြီးတာလားအခုဒီသမီးလေးကတဝဲမမင်းတဝဲဖြစ်သွားပြီမမင်းတဝဲမတူပါဘူးမောင်ရယ်မောင်ဘွားတခုလုံးကသမီးလေးတွဲဆိုရင်လေမမပူတော်မှကျင်းနေတည်တယ်။ဒါမှသမီးလေးရဲ့အကူအညီနဲ့မောင်ချုပ်ထားလို့ရမှာ။ချုပ်ပါချုပ်ပါချုပ်ပါကြလို့ချုပ်ပါကြလို့။ဟေးသမီးလေးမောင်အသားလေးတွေကနုနုလေးတွေအရင်မလုံနဲ့။မောင်မျိုးလုံးလေးပြူးကြည့်နေတယ်။မကြည့်မျိုးလုံးလေးကပြူးသွားပြီးပြေးလို့။အဲ့ဒီဘွေးရုံကဖြတ်လိုက်လို့နေရာကမင်း။သူပြောလိုက်တာလည်းသားရယ်။ဖေလုတဲ့လူကရှင်းရင်းနောက်ရေကိုကြည့်ပြီးအဲ့ဒီမျိုးမှာခက်ခက်ခဲခဲနဲ့မရရအောင်သွားတင်ထားတာမင်းမလို့ပြောရတယ်ကွင်းဖြစ်ပလိုက်ပါလို့အံ့ဩပါလေမင်းမို့ဆိုကိုလည်းပါပြီးပါတယ်ကွာဒီမှာရှိတဲ့ပုံရအကုန်ကိုမိတ်တွေပြီးတော့ဆန်းစိတ်ကိစ္စရယ်ရှင်အားလုံးကလုံးလက်စားတန်းတန်းလေးဟုတ်ကဲ့ငါမှပါလေဘာညာတော့ဆန်းစိတ်စားရှိနေလို့လေမိမိမကဒီနာမှာလေအမေနဲ့ရှိရအမနဲ့ရှိ
Dah lor dah boleh. Tapi mama ni mui biar mama jadi juga. Amali dah ye. Mimi sah ni sura, mimi mari elok ba. Mimi mama mui biar le pen lah si ni bela. Saya le itu. Amel le si de, ama le si de. Kau sah ma bo. Biar mama ni awal le di malu ikan yang si ni bi dah. Mimi jahat dah lah bo. ป้าเธอตัวมีมาจ้างยังไงตามีมาไม่มีเนี่ยไม่มาตามนี่อะไรเว้ยล่ะตู้สิได้มาไม่มีพวกตาหูประชาไม่มาเดียวนี่ปีซ่าอะไรไปลุยเยอะนี่ล่ะไม่มีเนี่ยไม่มาเชี่ยนอะไรไม่รู้เชี่ยนอะไรเชี่ยนแล้วมันก็เชี่ยนเลยตัวอุ้งโซ่เลยแต่นี่อ่ะพอร้องกับตาจ้าลูกยาตัวเด็กจีจ้าจูเด็กจีไงเนาะอ่ะพอร้องว่าไม่มีมาเลยอ่ะทุกเดือนจะเพ่ ด้วยจริงๆแต่มันทุบบีนี่ดูไรเสียดูโรคแค่ไหนข้าดีกว่าอย่าที่น่าเรื่องบูจีถ้าส่วนลิลี่เอจีอาสาบีดิลูเอ็นนี่ลากี้ละตาบ้าไม่ได้อีน้องอยู่ไม่ได้โอเคลิลี่มีเมียนพ่อเนี่ยมามาเมียซีดีมาดี แต่ลีมันไม่ใช่หรอกลีใช่ไหมชิดเดชิดดีอาลุงมาเหมือนกุ้งบิ๊บเลยประตูเดียวมาเลยไม่ใช่อุทัศน์ชาลุงเลยไม่ยากหรอกไอ้ใช่ไหมตายพ่อเนี่ยตาผีกูเนี่ยมันส่งมาหน่อยตามีตุกิดายูลีลีมันมาส่งเสียวประตูส่งเสียวมาคือตาเลยลีชิดดา ตาคุณเลยเลี้ยงมาแล้วตาคุณเลยเลี้ยงมาว่าสิเลี้ยงสองทีอะไรก็แต่แม่แม่ตาไม่เปลี่ยนตั้งนานนะข้างว่าเราอยู่ในกรุงเทพแต่ชีวิตอยู่ที่เกิดชิดอะไรชิดอะไรเลี้ยงเลี้ยงมาม่าเนี่ยชิดเด็ดชิดเด็ดอ้อมจ้า我打电话嘛，就是说到嘛。你过来啊，你家里啊？对呀，我来嘛。嗯，干嘛呢？你呀，今天呢，有你了。哎，有嘛？ กามาลีไม่สู้เราเขาเหรอเขาบอกมามาลีนั่นแม่เราดีใจจังเลยไม่ตีมามาลีตัวเนี้ยเป็นมาจากไหนเอ๊ะไม่เจอเราเลยอาลัวแม่เลยจีบไปสุ่ยเนาะไม่รู้ว่ามาหาเราอาลัวยี่จีลาบีเขาเก็บมางาใครเนี่ยใจจะตุยไม่ตีไม่รู้ไงไม่สุ่ยไม่งาเบาสุกังกังไปไหม จีจูบอกเป็นมามาดี
ရှင်ရင်းနေရှင်ရင်းရင်းစီမာစိတ်နာရီတခုခုရှိခဲ့ဘူးရနဲ့တွေ့စိတ်ဝင်စနာရှင်တော်များများစိတ်ကိုထိခိုက်စေတဲ့ဒဏ်အနာရီတခုခုကြောင့်စိတ်ပေါက်ပြန်သွားတတ်ကြတယ်တိတ်ပန်လာပေါ့ကွယ်ငါမီးလေးဆွေအင်းကြီးရဲ့အမေအဘသမီးခင်မြန်ရာတချင်ကရှင်မအနာဒီရဖြစ်ခဲ့ဘူးလေဆိုလိုရင်တော့ချစ်ကံခေခဲ့တဲ့ပုံပဲစိတ်တိကြိုက်ခံစားရတယ်ဆိုတာလောကရဲ့သဘာဝကြီးရပဲဒါပေမဲ့တို့အမှုမြန်သမားတွေဟာတခြားလူတွေလည်းပူခံစားရတာပေါ့ကွာတော်လေးရဲ့ဖြစ်ကတော်ရင်နာဖို့ကောင်းတာပဲတော့ပေါ့ရင်နာဖို့ပဲဟုတ်မလဲရင်နစ်မှုကောင်းတာငါတို့အမှုပညာသမားတွေအတွက်စင်းရဲနွမ်းပါရဲဆိုတာဝိညာဉ်ကံလာလို့ဖြစ်နေအဲ့ဒီလိုဘဝမျိုးမှာရှိနေလို့လေငါတို့တွေကိုအချင်းချင်းသိကြတယ်အဆင့်တန်းခွဲကြနောက်ဆုံးငါသမီးလေးတက်လုံးသားနဲ့စည်းကြရတယ်ဆိုပါတော့ကွာဒေါ်လေးချစ်သူကဟောဒေါ်လေးကိုဒီတိုင်းပဲဆွံ့ပြစ်သွားရမလားပါသူမိဘကဂုံပကာသနာမက်တဲ့အတိုင်းဝိုင်းဆိုတော့သူလဲအလိုလိုအလိုပါဖြစ်သွားမှာပေါ့လူလေးရအဘတို့သားဖားရဲ့ဘဝကိုပြောပြရဲ့ဘသူမှယုံနိုင်မှာမဟုတ်လူလေးစဉ်းစားကြည့်ရမှာကွာတပါမျက်မြင်ဒုက္ခိတတမီးလေးကစိတ်ယောဂရှိငါမီးလေးကြောင့်လောကအလယ်မှာသောကကျွေးနေရတဲ့ခလီလေးပါတပါလူလေးကိုတောင်းပန်ခြင်းလေတကယ်လို့လူလေးနဲ့မိမလေးတို့ပါရောင်းကြည့်တွင်နေကြပြီဆိုရင်အလွန်ရမနာကြီးတခါရပြေးပါလို့လူလေးနဲ့ညီမလေးရဲ့ဘဝကိုကြီးမတူလုံးလို့ပါဦးဲကိုကြီးမတူလုံးလို့ပတန်းကြီးမတူတဲ့သူရဲ့ယူဖို့မင်းမြောက်ထိုးပေးကောလုပ်နေရမလားအခုချိန်ကြီးအဲ့အယူဆဟောင်းကိုဖက်တွေ့ထားတော့မလားမမမြရဲ့ခစ်တီစနစ်တီပြောင်းကုန်ပြီအဲ့ဒီအရင်ရှင်ခစ်ကအတွေးခေါ်တွေဖဆပါလာခစ်ကအယူဆတွေဆွန့်ပစ်လိုက်ပြစ်ပစ်လိုက်တော့မဆွန့်နိုင်ဘူးမပြစ်နိုင်ဘူးလူဆိုတာကိုယ့်ရဲ့မျိုးရိုးကုန်သိက္ခာကိုစောက်ထဲရတယ်ချောင်းရိုးမြောင်းရိုးသာတိမ်ခေါ်ရိုးထုံးစံရှိတယ်ညူယူဆိုတာဘယ်တော့မှမတင်ရောဘူးဒီမှာဝတ်သားဟင်းနဲ့ချင်းပေါင်ကျော်ဘယ်တော့မှမလဲနိုင်ဘူးဖုံးမူမမမြန်မမမြန်အဲ့လိုတယူတန်းဆွဲလန်းကြီးခဲ့လို့ရင်နာရဖြစ်ပျက်ပြီးဖြစ်ခဲ့ရတယ်အမေနဲ့မမမြန်တို့ရဲ့ဂုံပကသနာမက်မှုကြောင့်မမမြန်နဲ့ကျွန်တော်ဘဝပြတ်ခဲ့ရပြီးပြီဖုံးမူမင်းပြီးခဲ့တဲ့အစပြန်မခေါ်နဲ့တော့အေးအေးမှာတာခင်မြိတ်လို့မျိုးယူအစ်စ်နန်းရှိတဲ့မိမမျိုးငါတို့အတန်ဝိုက်ရလက်ခံတဲ့သလားဟမ်တို့အမျိုးထက်မှာဖက်ခွက်စားမရှိဘူးလူလူချင်းအစ်စ်တန်းခွဲရကြလူလောကအကြောင်းလူတွေအကြောင်းဘာမှမသိနားမလည်လူမမဲကျွန်တော်သမီးလေးလူဘဝမှာဘလို့ဖြတ်တန်းနေရမလဲဆိုတာမမကကိုချင်းစာကြည့်ကြည့်လားမမမြန်မှာကိုချင်းစာစိတ်ကိုရှိရလားမမ
ကျွန်တော်တို့တပတ်လုံးရင်နဲ့ကြေကွဲခံစားနေရမှာဆိုလို့သူချစ်သူနဲ့ထာဝရလက်တွဲသွားနိုင်အောင်ကျွန်တော်ကိုကြီးစားစိတ်နဲ့ကူညီတာကုတူရမင်းရတဲ့ကုတူပါရိုးရိုးကုတူမဟုတ်ဘူးအကုတူဟဲ့အကုတူ ကိုအင်းစည်းကိုချစ်ခဲ့တာဘာသူပျော်ကားမှာမပါဘူးဘာသူရဲ့သွေးထိုးလှုပ်ဆောင်မှုပါလည်းမပါဘူးရွှေအင်းစည်းဆိုတဲ့နာမည်လေးကိုသူတို့ဖော်ပေါ်လေးရွတ်လိုက်ရုံနဲ့ရှင်တို့လူလူခုံလာခဲ့ရတာပါကွာဒီဘာသဘောတူတယ်လို့လည်းလက်ထပ်ရမယ်ဆိုခဲ့ကြည်ကိုကိုဘဝမှာရင်ဆိုင်လာရမယ်ဒုက္ခအခက်ခဲတွေအားလုံး အေးလက်ကိုတွေ့ပြီးဖြတ်တန်းဖို့ကိုဆုံးဖြတ်ပြီကိုဆုံးဖြတ်ချက်တည်းကိုအပြည့်ဝထောက်ခံတယ်သူလည်းရှိတယ်သူလည်းကိုလေးလေးဥပုံမောတာ ตาหนูเลยจะสอนให้จ้ะตาหนูมีเปล่าเสียชื่อเลยอเมย์บ่เป็นเรื่องมิ้นท์ชี้ไม่สนใจอ่ะมิ้นท์ชี้ไม่สนใจอย่างละอ๋ออเมย์ก็ม้งนี่บีล่ะจ้ะอเมย์ก็ม้งอ๋อตะเกซาว่าจ้ะตาเยอเมย์อ่ะตาหลูคิดปัญญาถ้าเตียวไม่หุบไปมั้ยกูไม่ท้าแต่ตาเองไม่เอาละผัดตับไปดิ မင်းရဲ့နှုတ်ထွက်စကားနဲ့မင်းရဲ့ထဲမှာခံစားနေရတာတွေတစ်ထပ်တည်းမကြောက်ဘူးဆိုတော့တော့အမေနားလေပဲအမေပြောပါမင်းပုံပုံနဲ့နဲ့ပြောအမေနဲ့ပတ်သက်ပြီးမင်းရဲ့ထဲမှာဘလို့အဖို့ထက်လို့ရှိနေလဲကျွန်တော်တကယ်ပြောမလားပြောပါပြောလေးလေးဖုံးမှုနဲ့သူ့ချစ်သူစင့်တယ်မတူလို့မေးလို့ခွဲလိုက်ကြအောင်ဆို นี่มันดูเปล่าเลยฮู้หนูไม่เห็นจริงๆเลยหอดดิลีลีพ้อหมูขึ้นมาเย็นๆน่ะก็ก้าวบงตนะตะไดตะคู่ช้าไล่ออกมาชื่อตัวกูเนี่ยนิ้วตาดิจะเด้กันน่ะตุ๊ดจะนี้เนี่ยตุ๊ดตะมีเนี่ยมีรู้พ่อรู้เลิกหมดเลิกหมดไม่เตียเอาอยู่อ่ะเลิกหมดไม่อยู่มั้ย ไม่ตัดดิไม่ตัดดิมาเอาล่ะไม่เปล่าเนี่ยเอ้ยไอ้เฉยเนาะอ่ะมาโลမျိုးโยกုံသိခါကိုကောက်ွယ်ဖို့မာလို့ပြစ်လို့ထဲတော့မတက်ပြက်တာတာလောက်ရမှာလေဟွမာလို့မျိုးโยထဲတော့ဒီလိုအစ်စ်တန်ကြီးအဝဲမခံနိုင်ပါဘူးလူလူချင်းအစ်စ်တန်ခွဲကြတယ်မီးလို့မီးကိုကုတ်တာလူလူချင်းကိုချင်းမစားလူမပီစတာတည်းရတော်တော်တော်ဆက်မပြောနဲ့ ကောင်းတယ်သူစီစဉ်ခဲ့တာမင်းကဖုံးဖို့ဖေးအောင်ဝင်ပြီ
อายุขั้นวินเลยน่ะล่ะฮะไอ้ลูกเปลี่ยนลูกไม่ได้อม้าမျိုးจนคิดดีมาแท้ม้ามาสุรุอมีม้ามาสุรุจนก็บอกนี่ล่ะน้ามีအခုခေတ်ဒီမှာအစ်င့်နဲ့မတူတာလို့ဂုံပကသနာလို့စင်းရချမ်းသာဘာမှမရှိတော့ဘူးအဓိကတောင်းနေတော့ချစ်နေလို့တားရဲ့တားတားချစ်သူနဲ့တားကိုအမေကခွဲမှတွေးပူနေတာကိုအပူပါနဲ့တားရဲ့အမေကတိပေးတယ်တားနဲ့တားချစ်သူဘလို့အเจ้าနဲ့မှအမေခွဲတားဒါမှတနေငုံနေရဘာနေလဲတနင်္ဂနွေနေ့တနင်္ဂနွေနေ့ပေါ့အမေကအဲ့ဒါပြောတာမဟုတ်ဘူးအဲ့ဒီတနင်္ဂနွေနေ့ကဘသူ့မွေးနေ့လဲလို့ကျွန်တော်မွေးနေ့အေးမေပြောရတယ်ဆိုတာလေတားရဲ့မွေးနေ့အကြောင်းပြောမလို့တားရဲ့မွေးနေ့မှာမတ်တရားဖြစ်အောင်အမေကထူးထူးခြားခြားလေးလက်ဆောင်ပေးချင်လို့ဘာလက်ဆောင်လဲအဲ့ဒီမွေးနေ့ဘယ်ကိုလာတဲ့ဧည့်သည်တွေရဲ့ရှိမှာตาเนี่ยเล็ดแท้แม้ตัวอเมโกไหลเตียนวินจัญญาไปมั้ยบดุแล้วมั้ยตาว่าตาจีเนี่ยส่วนเนาะตาเยฉิตัวผิดๆออกไปไล่ไปเอ๊ะไอ้ตาတော်တော်ရဲ့မွေးနေ့ပွဲကိုကြွားရောက်ချီးမြှင့်ပေးကြတဲ့လူချင်းမင်းပေါင်းကိုကျွန်တော်တို့ကအထူးပဲကျေးဇူးတင်ရှိပါတယ်ခင်ဗျာမွေးနေ့ပွဲအထူးအစီအစဉ်နေနဲ့ကိုတော်တော်အောင်ရဲ့အချစ်ဆုံးတကယ်ချင်းရင်းတယောက်ဖြစ်တဲ့မတ်ရွှေအင်စီကနေပြီးတော့သူနှစ်သက်ဆုံးသချင်းတစ်ပုဒ်နဲ့တီးဆိုဖျော်ဖြေပေးပါလိမ့်မယ်ခင်ဗျာတီးဆိုဖျော်ဖြေပေးဖို့အတွက်မတ်ရွှေအင်စီစီမင်းပေါ်သူကြွားပါခင်ဗျာThank you.
Ini aku balas lagi, balas lagi jadu. Aku tua, aku tua. Apa ni tuh siapa malu? Apa ni ngah tuh siapa malu? Hati ni agak mengena jual ni je. Muni balas lagi, ni ayu mah, ayu mah. Ni pasal ni ayu mah. Ah, mau dah, ini cuak. Mami. Oh,
ကျွန်တော်အဲ့ဒီတိတ်ပြီးတော့တမန်လို့ရတယ်။တကယ်တကယ်လားရှိခဲ့ကြတယ်။ခုံမောက်သူတွေအတတ်နုံတွေကြားမှာနေခဲ့တဲ့လူမျိုးလို့သာသဘောထားလိုက်ပါလိမ့်စေ။ကဲပါ။ကိုပြန်ပြီးစဉ်းစားဖို့မကောင်းတဲ့အတိတ်ကကြောင့်မိလိုက်ရအောင်နော်။
Mami. Mami, mau yang mana? Mau lepas dulu le. Oh, mama ni, ni dari yang ni dari siapa? Puri apa nama? Mami, mama ni apa? Hmm, apa dulu le, ma? Mami, mau siapa? Bisa dia uji yang lain. Dah, aku cuma bawa mawe. Mama ni bawa dekulung dek, siapa?